ସୁନ୍ଦରୀ ମାଇଝି। ଗୋଟେ କଥା କହେମି, ତୁଇ ହେଲେ ରାଜି। ତୁଇ ରେଙ୍ଗା ଗଙ୍ଗାର ସୁନ୍ଦରୀ ମାଇଝି, ଗୋଟେ କଥା କହେମି ହେଲେ ରାଜି। ଟାଇମ ମିଲେ ନାଇଁ ମୋକେ କରବା କାଜେ ମଜା, ତୁଇ ମୋର କମଲା ରାନୀ, ମୁଇଁ ତୋର ରାଜା। ଟାଇମ ମିଲେ ନାଇଁ ମୋକେ କରବା କାଜେ ମଜା, ତୁଇ ମୋର କମଲା ରାନୀ, ମୁଇଁ ତୋର ରାଜା। ଆରେ ଫିକ୍ରି କରି ଯା ନାଇଁ ଛନେ ରତା। ପଡ଼ି ଗଲାନି ରେ, ଗଲାନି ରେ, ଗଲାନି ରେ, ଆମର ଟିନା ବେଲ ଗାତା। ଏ ତ ପଡ଼ି ଗଲାନି ରେ, ଗଲାନି ରେ, ଗଲାନି ରେ, ଆମର ଟିନା ବେଲ ଗାତା। ଏ ତ ପଡ଼ି ଗଲାନି ରେ, ଗଲାନି ରେ, ଗଲାନି ରେ, ଆମର ଟିନା ବେଲ ଗାତା। ବଡ଼େ ଲାଜ ଲାଗଲାନି ରେ, ଲାଗଲାନି ରେ, ଲାଗଲାନି ରେ, ଆଲେ ଛନେ ରତା। ତୁଇ ରେଙ୍ଗା ଗଞ୍ଜାର ସୁନ୍ଦରୀ ମାଇଝି। ଗୋଟେ କଥା କହେମି, ତୁଇ ହେଲେ ରାଜି। ଟାଇମ ମିଲେ ନାଇଁ ମୋକେ କରବା କାଜେ ମଜା, ତୁଇ ମୋର କମଲା ରାନୀ, ମୁଇଁ ତୋର ରାଜା। ଫିସଲି କରି ନାଇଁ ଯା ଛନେ ରତା। ପଡ଼ି ଗଲାନି ରେ, ଗଲାନି ରେ, ଗଲାନି ରେ, ଆମର ଟିନା ବେଲ ଗାତା। ବଡ଼େ ଲାଜ ଲାଗଲାନି ରେ, ଲାଗଲାନି ରେ, ଲାଗଲାନି ରେ, ଆଲେ ଛନେ ରତା। ଏ ତ ପଡ଼ି ଗଲାନି ରେ, ଗଲାନି ରେ, ଗଲାନି ରେ, ଆମର ଟିନା ବେଲ ଗାତା। ଏ ତ ପଡ଼ି ଗଲାନି ରେ, ଗଲାନି ରେ, ଗଲାନି ରେ, ଆମର ଟିନା ବେଲ ଗାତା। ବାବୁ, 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 ବାବୁ। ହଁ। ମୁଁ ଆପଣଙ୍କ ପାଖରେ କାମ କରିବାକୁ ଆସିଛି ବାବୁ। କାଇଟା କରବାକେ ଆଇଲୁ ଅଛୁସ୍? କାମ କରିବାକୁ ଆସିଛି ବାବୁ। ତୁଇ? ହଁ ବାବୁ। ବାବା, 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 ତୋର କାମ କରାନି। ଦେଖନି ଆଲେ, ତୋର ଜାତି ମୂର୍ତ୍ତିକେ ଦେଖଲେ ଅରୁଣ ଖାଉତ ପୁରା ଦିଶଲୁସ୍ ନି, ତୁଇ କାମ କରସୁ ବେ? ହଁ ବାବୁ। ତୁଇ? ମୁଁ କରିବି ବାବୁ। ତୁଇ କାମ କରବୁସ୍ ବେ? ହଁ ବାବୁ। ଚାନ୍ସ ନାଇଁ ରେ। ବାବୁ, ମନା କରନ୍ତୁନି ବାବୁ, ମୁଁ ନିଶ୍ଚୟ କରିବି। ଏ, ତୋର ବାନି ମୂର୍ତ୍ତିକେ ଦେଖଲେ ତ ମକେ ଇଏ ଜରି ବେଟୁ ପାରା ଦିଶଲୁସ୍ ନି, ତୁଇ ମୋର ଲଗେ କାମ କରବୁସ୍ ବେ? ହଁ ବାବୁ, ମୁଁ କରିବି ବାବୁ। ଏ ରେଙ୍ଗା, କାଇଟା ହଇଲା? ଦେଖି ଦେଖ, କାଇ ବଲଲାନି, ପଚାର ଦେଖ, ତୁଇ ଛନ ପଚାର ଦେଖ। ହଏ ରେ ବାବୁ। ହଁ ମାଉସୀ। କେନେ ଯିବୁଛୁସ୍? ମାଉସୀ, ହଁ। ମୁଁ ଆପଣଙ୍କ ପାଖରେ କାମ କରିବାକୁ ଆସିଛି ମାଉସୀ। ଏ ମା, ତୁଇ ଆମର ଲଗେ କାମ କରବୁ? ହଁ ମାଉସୀ। କାମ କରବୁସ୍? ହଁ ମାଉସୀ, ମୁଁ କରିବି। ଏ ରେଙ୍ଗା, ହଁ। କାମ କରସି ବନ ରେ। ଇଏ? ହଁ, ହଁ। ଇଏ କାମ କରସି ବେ? ହଁ, କରସି ବନ ରେ। ତିନ ପଲିଆ କଥା ଏଟା। ନାଇଁ ରେ, କାମ ନାଇଁ ମଉସା, ମୁଁ କରିବି ମଉସା। କାଇଟା? ମୁଁ କରିବି ମଉସା। କାଇ ବଲଲାନି? ମୁଇଁ କରବି ବଲଲାନି। ସେ କରସି ବେ? ହଁ। ନାଇଁ କର, ସେନ୍ତାର ହେଲେ ମୁଇଁ ରେଷ୍ଟ ନେବି କେତେ ଦିନ। ହଁ ମଉସା, ମୁଁ କରିବି। ତୁଇ କାମ କରଲା ପରେ ଦିଶଲୁସ୍ ନି। ତୁଇ କାମ କରଲା ପରା ଦିଶଲୁସ୍ ନି? ହଁ ମଉସା, ମୁଁ ନିଶ୍ଚୟ କରିବି। କରସି ବଲ ରେ। ନାଇଁ, କରସି ବଲବାଟା ମୁଇଁ ମିଶା ଜାନି କାଏ? ଏ କାମ କରଲା ପରା ଦିଶଲା ନି କି? ଓ ବାପ ରେ, ଓ ରେ ବାବୁ। ହଁ ମାଉସୀ। ଆମର୍ ଲଗେ ବାଲିକେ ସିମେଣ୍ଟ ମିଶାଇ କରି ସମାନ ମସଲା ବନାଇବାର ତୁଇ ଜାନୁସ୍? ମୁଁ ନିଶ୍ଚୟ କରିପାରିବି ମାଉସୀ। ଏ, ହାକବାକେ ଜାନଲାର ନାଇଁ, ଏ କେଡ଼୍ ବେଲେ କାମ କରସି ବେ? ହଏ ରେ ବାବୁ, ତୁଇ କନ୍ତି ରାଇ, ମୁଇଁ କାମ କରବି ବୋଲିସ୍, ତୁଇ କନ୍ତି ରାଇ ଯେ, ତୁଇ କନ୍ତି ରାଇ? ମାଉସୀ, ହଁ। ମୁଁ ମୋ ଘରେ ଝଗଡ଼ା କରିକି ଘର ଛାଡ଼ି ଚାଲି ଆସିଛି ମାଉସୀ। ଓହୋ, ଏ ରେଙ୍ଗା, ହଁ। ଏ ପିଲା ଘରେ ଲାଗା ଲାଗି ହେଇକରି ତାକର ଘରକେ ଛାଡ଼ି କରି ଉଠି ଆଇଲା ରେ। ଘର ଛାଡ଼ି କରି ଆଇଲା। ହଁ। ସେ ଘର ଚଲାଇବାକେ ଜାନା ନାଇଁ, ଏ କାମ କରବାକେ ଜାନସି ବେ କି? ଏ ରେଙ୍ଗା, ଏ ପିଲା ଘର ଛାଡ଼ି କରି ଆଇଲା, କନ୍ତି ଯାଇସି ବେ ରେ? ଏ ପିଲା କାମର ଲଗାଲ କାମ ଦେଉ ରେ, କେତେ ଦିନ କର। ନାଇଁ ରେ, ହେବ ନାଇଁ। ମଉସା, ତମେ ମନା କରନି ମଉସା। ଏଇ, ତୋର ପାଲନ ଜାନଲି ରେ। ତୁଇ ତିନ ପଲିଆ ଡାବୁ ଝକବାକେ ଆଇଲୁ ଅଛୁସ୍। ନାଇଁ ମଉସା, ମୁଁ ସେମିତି ଭୁଲ କରିବିନି ମଉସା। ଏ କାମ କରସି ବେ। ଏ ରେଙ୍ଗା। ହଁ। ହାଲ ଦେଖନି ରେ, ପିଲା ବଡ଼ କାକୁରତି ହେଇଗଲା ଅଛି ରେ। ହେଁ? ହାଲେ ତୋକେ ଜୁହାର ଲାଗୋ, ପିଲାକ ନାଇଁ ନା ବଲନି। କେନ୍ତି ଫସାଇଲୁସ୍ ନି ଦେଖିଲି ହାଲେ। ହଁ। ମଉସା। ଡାବୁ ମାଗସି 8 ମାସ ଦେଇ ର ବଲସି ଆରି ଉଠତେ ଉଠସି। ନାଇଁ ମଉସା, ତମେ ଏମିତି ମନା କରନି ମଉସା, ମୁଁ ତୁମ ଗୋଡ଼ ଧରୁଛି ମଉସା। କେନ୍ତି ଗୋଡ଼କେ ଧରି ଅଦରାଇ ତୁସବି କେନ୍ତା ମୋକେ? ଅଦରାଇ ବାପାଲାନ କରିରେଲୁସ୍ କି? ବାଃ, କାମ ନ ଦେଲେ ସରି ଅଦରାଇ ବି ଆର୍ ଝିକବି ଦେଖବା। ଓଏ ରେ ରେଙ୍ଗା। ହଁ। ହାଲ ଦେଖନି, ତୁଇ ମିଶା, ତୋକେ ମିଶା କଇଲେ କଇବେ। ମୁନୁଷ ପିଲାର ଦୁଃଖ ସୁଖକେ ମୁନୁଷ ପିଲା ନା ବୁଝଲେ କାଇ ମୁଇଁ ମାଇଝି ଟୋକି ବୁଝବି କି? ନାଇଁ, ବୁଝଲି ବୁଝବାଟା ଯେ। ହଁ। ହେଲେ ସତେ କାମ କରି ପାରୁସ୍ କି ରେ? ହଁ ମଉସା, ମୁଁ ନିଶ୍ଚୟ କରିବି। ଜନ୍ କାମ ତିଆରଲେ ସେ କାମ କରି ପାରୁସ୍? ହଁ ମଉସା, ମୁଁ କରିବି। ସିମେଣ୍ଟ ବାସ୍ତା ବହିବାକ ପାରୁସ୍? ହଁ ମଉସା, ମୁଁ ପାରିବି। ବାଲି କାଉଡ଼ି ବହିବାକ ପାରୁସ୍? ପାରିବି ମଉସା। ପାକନା ବହିବାକ ପାରୁସ୍? ପାରିବି ମଉସା। ହାଗଲାଗୁ ଖାଇବୁସ୍? ପାରିବି। କମଲା, ସବୁ ବାଟରେ ଡିଆଚେ ରେ। ଘୁ ମିଶା ଖାଇବି ବଲଲାନି। ଖାଇ କରସି ଦେବେ ରେ। ତାର ଆୟା ବାବା ଲୋକ ଲାଗା ଲାଗି ହେଇକରି ଆମର ଲଗେ ଆଇଲା ଅଛି। ହେଲେ କାମ କର ଆକା। ହଁ, କର ରେ। ମୁଇଁ ତ କହିଦେଲି କି ନାଇଁ, ପିଲା ଗୋଟେ ଦରକାର ବୋଲତେ। ଡାବୁ ଡୁବା ମାଗି କରି ଉଠତେ ଉଠଲା ବୋଲେ ତୋର ମୁଡ ଫାଟତେ ମାରବି ଦେଖ। ନାଇଁ ରେ, ଡାବୁ ନ ତ ଦେଉ। ହେଲେ କାମ କରବୁସ୍ ତ? ହଁ ମଉସା, ମୁଁ କରିବି ମଉସା। ଏ ରେଙ୍ଗା। ହଁ। ହାଇ ଟୋକି ମନ ମିଶା ଟାଇମ ଦିଖ ଦେଖ, 12ଟା ହେସି ବେ ନା କେଟଲା ଅଛତ। ଦେଖବି ତ ସତେ ଏକା। ହେଲେ? ବଢ଼ି ଗଲା ଏ ଦେଖାଏ। ହଁ ତେ, 12ଟା ହେସି ବେ। ବେଗି ମୁଇଁ ଫୋନ ଲଗାଇବି, ଟୋକି ମନ ଆଇଲେ ଦେଖାଇ ଦେବୁ, ପିଲା କାମ ଶିଖାଇ ଭାଇ। ହଁ। ଟୋକି ମନ ଆସତ୍ତା, କାମ ଦେଖାଇଲେ ତୁଇ କରବୁସ୍। ଠିକ ଅଛି ମଉସା। ଲଗାଇଲି, ଲଗାଇଲି ବେଗା। ଲାଗଲା କି ନାଇଁ ରେ ଫୋନ? ହଁ, ଲାଗଲା, ଲାଗଲା, ଲାଗଲା। Hello, hello. ଟକର ଛାଡ଼ାଇ ଦେସ ରେ ତାକ ମନକେ। ହାଇ ଟକର ବାତାସ ଗା। ହ୍ୟାଲୋ। ମରିଗଲୁ। ହ୍ୟାଲୋ। କେଟଲାଇ କେ। ବାପରେ। ରେ ଗଜିଆ ନାକି ମନେ ଖଇରି। ଟାଇମ କେତଟା ହେଲା? କେତଟା ହେଲା? ତମକେ ଟାଇମ ଜାନା ନାଇଁ କି ଗା? ହେଁ? ଟାଇମ ଜାନା ନାଇଁ କି? 11ଟା ଦେଲା ନାନୀ। 11ଟା ଦେଲା ନାନୀ। ହଁ। 12ଟା ହେ ତାକବେ, ଡାବୁ ନେଲା ବେଲେ ନ କହନି ସମାନ। ହଁ। ଥୁକ ଲଗାଏ, ଥୁକ ଲଗାଏ ନା। ଗୁରୁ ପଇସା ବାନ୍ଧବାର ଅଛି, ହାଟେ ଯିବାର ଅଛି। ହଁ, କୋଠବାଡ଼ି ଯିବାର ଅଛି। ହଁ। ବଲିକରି ନା ବଲନି ସମାନ, ଡାବୁ ମାଗନେ ବା। ଆରେ କାମ ଆଇଲା ବେଲେ ସମାନ 11ଟା ଅଧେ ବେଲେ ଆଇଲେ, କଣ ନ କଇଗା ତମକେ? ସରି ନାନୀ, ଭୁଲେଇ ଗଲା। ହଁ, ଭୁଲେଇ ଗଲା। ଭୁଲେଇ ଗଲା। ଆଇ ଖଇରି, ଯେତକି କାଟି ରବୁ କି ନାଇଁ ରାଡ଼ ମନ, ହଁ। ଉପରଲା ରାଡ଼ ମନ ସତେ ଚରସିଆର ନେଇସି। ଇ ବଣ୍ଡକା ଘର ଟୋକି। ହଁ, ବଣ୍ଡକା ଘର ଟୋକି ଭଲଟା ବଲୁସ୍ ନି। ଏ ଦେ, ଆ। ନୂଆ ପିଲା ଗୋଟେ ଖାଇଲା ଅଛି, ଭଲ କରି କାମ ଦେଖା, ଚାକା କରବାସ ଦେଖା ବୋଲିକରି କହେ କେ ମନକେ। ରେ, ପାଲାଇବି। ନାଇଁ, ପାଲାଇବି ବୋଲେ ପାଲାଇଲା ପରା ଦିଶଲୁସ୍ ନି ଯେ। କନ୍ ତୋର ମରଲା ଦାଦି ତୋକେ ନାव ଦେଲା ଅଛି, ବଲଲିନି। ଦେଖି ଦେଖାଲେ ସାଟା ପାଟା ନାव ନय ଆରେ ପାଲାଇବି। ଇଥି ତାନୁ କେଡ଼େକ ଦୂର ପାଲାଇସି ବେ କି? ଏ ପାଲାଇବି। ନିନ୍ଦାନ ପଦର ଗୁଡ଼ା ପାଲାଇସି କେନ୍ତା କି? ଦେଖା, ଟାଇମ ଲେଟ ଲଗେ ଆଇଲା ଚାଷ। ଆଜି 200 ଲାଖ କାଟବି ଆର୍ ଦେବି। ନା କରନ୍ ନାଇଁ। ଦେଖାଇ ଦେସ୍ ରେ। ଏତେ ନୂଆ ପିଲା ଗୋଟେ ଆଇଲା ଅଛେ, ତାକେ କାମ ଶିଖାଇବାର ଅଛେ। ଠିକ୍ ଅଛି ରେ ଗାଁ ଭାଇନା। ଏ, ଜରି ବେଟୁ। ଏ ବେଟା। ମଉସା। ଏ ବେଟା। ଏ ଟୋକୀ ମନ ତୋକେ କାମ ଦେଖାଇବାଇ। ଫାର୍ଷ୍ଟ ଟାଇମ୍ ଗୋଟେ କାମ କରବା କା ରେବି ବାଲା ସମାନ ଲାଇନ ମାରବା କା ଭିଡ଼ଲା ଅଛେ। ନାଇଁ ମଉସା। ହଁ। କଥା କଣ କି ମଉସା, ଏଇ ଭଉଣୀ ହିଁ ତମ ପାଖର ତମ ଆଡ୍ରେସଟା ମତେ ଦେଇଥିଲେ। ଇଏ? ହଁ, ହଁ ମଉସା। ତୁଇ ପାଟାଇଲୁସ୍ କି ରେ ପଲାଇବି? ହଁ ରେ ଗା ଭାଇନା। ହଁ ରେ ଗା ଭାଇନା ନୁହେଁ। କାମ ଅଲପ ଭୁଲ ଭାଲ ହୋ କି ନା, ଚୁଟବି ତୋର ଚୁଟନା। ଜାଗ୍ରତ ହେଇ ର। ଟାଇମ କେତଟା ବେଲେ ଆଇଲା ଚାଷ, ଖାଇବା ଟାଇମ ହେଲା ବେ, ଆମକେ ମିଶା ଭୁକ ଲାଗଲାନି। ଏ ଦେ, ଆମେ ଅଲପ ଖାଇ କରି ଆଇବୁ, ଖାଇ କରି ଆଇଲା ଭିତରେ ଆକେ ଦେଖାଇ ଦେବାସ୍, ବାଲି କାଉଡ଼ି, ବାଲି ବଇସି, ବେଲଚା ସଙ୍ଗେ ମସଲା ମିଶାଇସି। ପିଲା ଦେଖାଇ ଦେସ୍ ରେ ବେଲଚା। ହଁ ମଉସା। ଏଟା ଧର। ଠିକ୍ ଅଛି ମଉସା। ଧର ବେ। ଦିନକେ କେତେ ଗାମଲା ବାଲିକେ ଗୋଟେ ବାସ୍ତା ସିମେଣ୍ଟ ମିଶାଇ ତେରଲାସ ରେ? 30 ଗାମଲା। ଏ? 30 ଗାମଲା। 30 ଗାମଲା? ଆଜି 42 ଗାମଲା ମିଶା। ହଁ। ଏ ରେଙ୍ଗା। ଜବର ବାଲି ଏଇସି କେନ୍ତା ହେଲେ? ନାଇଁ ରେ, ମସଲା ବଲଗା ସେ ଘର ନେବାର ଏସି ଝକଡ଼ି। ଓହୋ, ଏ ଦେ, ହଁ। ଏନ୍ତି ଜବର ଚିମିଟ, ଜବର ବାଲିକେ କମ୍ ଚିମିଟ ନା ମିଶାଇବାର ରେ, କାତି ବସଡ଼ସି। ନାଇଁ, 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 କାତି ନ ଫସଲେ ରେ ମୁଇଁ ତ ଚୁଟିବେ। ଜନ ପ୍ରକାର ଇଟା ରଚବି, ମସଲା ମାରି କରି ଚୁଟବି, ଗୋଟେ କାଣା ନ ଦିଶେ ସେନ୍ତି ଚୁଟବି। ଏନ୍ତା ଲାଗା ଯୁବେ ରେ, ମକେ ଭୁକ ଲାଗଲାନି, ଖାଇ କରି ଆସୁ। ଆମେ ଖାଇ କରି ଆସବୁ ହେ। ହଉ, ଠିକ୍ ଅଛି ରେ ଭାଇନା। ହଁ। ଠିକ୍ ଅଛି ଭଉଣୀ, ମୁଁ ମସଲା ମିଶାଇବି, ତମେ ବାଲି ବୁହ। ଠିକ୍ ଅଛି ଭାଇ। ଆଚ୍ଛା ଭଉଣୀ, ତମ ପାଖରେ ପାଣି ଟିକେ ଥିଲେ ଦେଇପାରିବ? ଠିକ୍ ଅଛି ଭାଇ, ଭାଇ। ହେଇ ନିଅ ପାଣି। ଧନ୍ୟବାଦ ଭଉଣୀ, ତମେ ମତେ ଏ ପାଣି ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ହ୍ୟାଲୋ, ହେ ରିନା ମିନା, ଚାଲ, ଆମ ଖାଇବା ସମୟଟା ହେଇଗଲାଣି। ଭାଇ, ତୁମେ ବି କିଛି ଖାଇନିଅ। ଆମେ ଖାଇସାରି ଆଉ ପୁଣି ଆସିବୁ। ଠିକ୍ ଅଛି ଭଉଣୀ। ତାହେଲେ ଆମେ ଆସୁଛୁ ଭାଇ। ସତରେ ସେ ଝିଅ ନା ପ୍ରଥମ ଦେଖାରେ ମୋ ମନ କିଣି ନେଇଛି। ସତ କହିବାକୁ ଗଲେ ମୁଁ ତାକୁ ମନେ ମନେ ଭଲ ପାଇ ବସିଛି ସତରେ। ଆରେ ନା, ତାକୁ ଯେମିତି ହେଲେ ମୋ ମନର କଥା ମୁଁ ନିଶ୍ଚୟ କହିବି। କାଲିକୁ ମୁଁ ତାକୁ ନିଶ୍ଚୟ କହିବି। ହଁ, ଯାଉଛି, ମୁଁ ବି କ'ଣ ଟିକେ ଖାଇଦେବି।